ଭାଇ ଆମର ଭିଡିଓ ଦେଖିକିରି ବରଗଡ଼ ଡିଷ୍ଟ୍ରିକ୍ଟରୁ ଆଇଥିଲେ। ବରଗଡ଼ କେନ୍ ଗାଁ ଭାଇ? ବନ୍ଧୁବାହାଲ। ବନ୍ଧୁବାହାଲ, ନଗାଁ ଆଗଲପୁର ପାଖେ ଅଛେ। ଆଗଲପୁର ନଗାଁ ପାଖେ ଅଛେ ତାଙ୍କର ଗାଁ, ବରଗଡ଼ ଡିଷ୍ଟ୍ରିକ୍ଟ ହେବା। ଫାଇନାନ୍ସ ହେବା ବୋଲିଥିଲେ, ଅଲଗା ଡିଷ୍ଟ୍ରିକ୍ଟରଟା ହେଲା କି ନି? ହେଲା। ହେଁ, ତାଙ୍କର ଗୋଟେ ପୁରୁଣା ଫଟା ଫୋନ୍ ଥିଲା ଏଇଟା, ପୋକୋର M6 Pro 5G। ଆଗାଡ଼େ ବି ଫାଟିଛେ ଆର୍ ପଛାଡ଼େ ବି ଫାଟିଛେ, ଏଇଟା ଏକ୍ସଚେଞ୍ଜ ହେଲା ତ? ହେଲା। ଦୁଇଟା? ହଁ। ହେଁ, ଯେନ୍ ରେଟ୍ରେ ଚାହୁଁଥିଲ ହେ ରେଟ୍ରେ ଏକ୍ସଚେଞ୍ଜ ହେଲା ତ? ହଁ। ତାଙ୍କରଟା ଅନଲାଇନ୍ ଏକ୍ସଚେଞ୍ଜ ନାଇଁ ହେଇପାରୁଥାଇ, ଯେହେତୁ ଭାଙ୍ଗିଥିଲା, କିନ୍ତୁ ଆମର ଦୁକାନେ ସେଟା ଏକ୍ସଚେଞ୍ଜ ବି ହେଲା, ତାଙ୍କର ଫାଇନାନ୍ସ ବି ହେଲା, ଫାଇନାନ୍ସରେ ନୂଆ ଫୋନ୍ ବି ନେଲେ, ଯେନ୍ତା କହିଥିଲୁ ହେନ୍ତା ହେଲା କି ନି? ହଁ। ତାର ବାହାରେ ତାଙ୍କୁ ୱାନ୍ ପ୍ଲସ୍ର ବ୍ଲୁଟୁଥ୍ ଗୁଟେ ଟୋଟାଲି ଫ୍ରିରେ ଦିଆହେଲା। ଦିଆହେଲା ତ? ହଁ। ହଁ। ଯେନ୍ତା ଭିଡିଓରେ ଦେଖିଥିଲ ସବୁ ହେନ୍ତା ହେଲା କି କିଛି ଉଲ୍ଟା ପୁଲ୍ଟା ହେଲା? ପୁରା ହେନ୍ତା ହେଲା। ବେସ୍, ବରଗଡ଼ରୁ ଆସିକିରି ବି ଆଜ୍ଞା ଫାଇନାନ୍ସରେ ନେଲେ। ଆମରଟା ଟୋଟାଲ ଅଲ୍ ଓଡ଼ିଶା ଫାଇନାନ୍ସ ଅଛେ। ଯେନୁ ବି ଆସୁଛନ୍ ଆସୁନ୍, ଆଧାର card, PAN card, bank passbook ଧରିକିରି ଆଇଲେ ଫାଇନାନ୍ସ ବି ହେବା, ଏନ୍ତା ପୁରୁଣା ଫଟା ଟୁଟା ମୋବାଇଲ ଏକ୍ସଚେଞ୍ଜ ବି ହେବା, ତାର ବାହାରେ ଗିଫ୍ଟ ବି ଦିଆହେବା। ଯେନ୍ ଫୋନ୍ ଏକ୍ସଚେଞ୍ଜ କରବେ ସେଟା ଫଟା ହେଲେ ବି ଚଲବା, କିନ୍ତୁ ତାର ବିଲ୍ ନାହେଲେ ଡବା ଥିବାର କଥା। ଆମର ପୋଷ୍ଟକେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍ ଆଉ କମେଣ୍ଟ କରୁନ୍। ଇନଷ୍ଟାଗ୍ରାମ, ଫେସବୁକ୍ ଆଉ ୟୁଟ୍ୟୁବରେ ଯେନ୍ ଆଜ୍ଞା ସବକନୁ ବେଶୀ ସେୟାର କରିଥିବେ ଆମର ସବୁ ପୋଷ୍ଟକେ, ବେଶୀ କମେଣ୍ଟ ଆସିଥିବା, ବେଶୀ ସବସ୍କ୍ରାଇବ୍ ହେଇଥିବା, ବେଶୀ ଲାଇକ୍ ଆସିଥିବା, ତାଙ୍କୁ ଗୁଟେ ଆମେ 20,000 ଟଙ୍କାର ମୋବାଇଲଟେ ଗିଫ୍ଟ ଦେମୁ। ଆର୍ ମୋବାଇଲ ଷ୍ଟୋର 100% ଦେବା, ଏଥି ଠକା ବଣା କିଛି ନାଇଁ।